ܕܝܘܟܘܢ ܝܠܘܦ̈ܐ ܚܒܝܒ̈ܐ. ܐܕܝܘܡ ܐܝܬܠܢ ܕܪܫܐ ܕܐܫܬܐ ܡܢ ܡܢܝܘܬܐ، ܣܕܪܐ ܫܬܝܬܝܐ. ܐܝܬܠܢ ܡܠܘܐܐ ܚܕܬܐ ܝܠܗ ܕܩܘܠܝܬܐ ܕܒܘܨܪܐ. ܩܘܠܝܬܐ ܕܒܘܨܪܐ ܒܚܙܝܬܘܢ ܓܘ ܦܬܐ ܕ149. ܚܫܚܬܐ ܚܕܬܐ ܕܐܝܬܠܢ ܓܘ ܕܐܘܐ ܡܠܘܐܐ ܝܠܗ ܕܝܠܝܬܐ ܟܘܢܫܐ ܓܘ ܩܘܠܝܬܐ. ܡܠܘܐܐ ܕܥܒܪ ܗܘܐ ܠܗ، ܕܚܫ ܗܘܐ ܠܗ ܐܘ ܕܪܫܐ، ܫܩܠ ܗܘܐ ܠܢ ܕܩܘܠܝܬܐ ܕܟܘܢܫܐ. ܓܘ ܕܩܘܠܝܬܐ ܕܟܘܢܫܐ ܐܝܬ ܗܘܐ ܠܢ ܕܝܠܝܬܐ ܕܒܘܨܪܐ. ܐܟܐ ܐܝܬܠܢ ܕܩܘܠܝܬܐ ܕܒܘܨܪܐ، ܘܕܝܠܝܬܐ ܕܡܦܠܚܚ ܓܘܗ ܕܝܗ ܝܠܗ ܕܝܠܝܬܐ ܕܟܘܢܫܐ. ܦܬܐ ܕ149، ܐܘܐ ܡܠܘܐܐ ܝܠܗ ܓܘ ܦܬܐ ܕ149. ܡܫܪܚ ܛܘܦܣܐ ܩܕܡܝܐ، 20 ܠܕܩܘܠܬܐ ܩܘܦ ܒܨܪ 13 ܫܘܐ 11. طبعا، ܐܝܬܠܢ ܪܒܐ ܐܘܪ̈ܚܬܐ ܩܐ ܫܪܝܬܐ ܕܐܢܝ ܫܘܐܠ̈ܐ، ܘܝܢܐ ܫܘܐܠ̈ܐ ܦܫܝܛܐ، ܫܘܐܠ̈ܐ ܝܢܐ ܣܢܝܐ. ܚܕ ܡܢܝܗܝ ܡܨܚ ܡܫܚܠܦܚ ܠܗ ܫܘܐ، ܡܬܚ ܠܗ ܠܐܘܐ ܡܪܙܐ ܕܩܘܠܬܐ، ܡܪܙܐ ܕܫܘܐ، ܘܓܒܐ ܕܒܨܪ ܦܝܫܐ ܝܬܝܪ، ܝܥܢܝ ܦܝܫܐ 11 ܒܨܪ، ܝܬܝܪ 13. ܘܐܝܬܠܢ ܐܘܪܚܐ ܐܚܪܬܐ، ܐܕܝܐ ܐܡܪܢ ܩܐܠܘܟܘܢ، ܡܙܝܕܬܐ ܕܝܬܝܪ ܠܬܪܝܢ ܡܪ̈ܙܢܐ ܕܩܘܠܬܐ. ܡܦܠܚܚ ܕܝܠܝܬܐ ܕܟܘܢܫܐ. ܟܬܒܚ ܠܗ ܩܘܦ ܒܨܪ 13 ܝܬܝܪ 13. ܡܙܝܕܚ ܝܬܝܪ ܠܐܘܐ ܡܪܙܐ ܕܫܘܐ، ܘܡܢ ܕܝܬܝܪ ܡܙܝܕܚ ܐܘ ܡܢܝܢܐ ܕܝܠܗ ܡܢ ܡܫܚܠܦܢܐ، ܐܘ ܡܢܝܢܐ ܕܝܠܗ ܡܢ ܡܫܚܠܦܢܐ ܝܠܗ 13. ܠܐܘ ܡܪܙܐ ܐܚܪܢܐ، 11 ܝܬܝܪ 13. ܠܐܟܐ ܐܝܬܠܢ 13. ܗܙܐ ܡܢ 13 ܩܘܦ ܦܝܫܐ ܒܓܢܗ، ܫܘܐ 11 ܝܬܝܪ 13 ܝܠܗ 24. ܝܠܗ 24. ܩܕ ܝܕܥܚ ܐܝܐ 24 ܝܠܗ ܦܘܢܝܐ ܬܪܝܨܐ، ܝܠܗ ܕܘܙ ܐܘܐ ܦܘܢܝܐ، ܐܝܐ ܫܪܝܬܐ ܝܠܗ ܕܪܣܬ، ܡܘ ܒܥܒܕܚ؟ ܫܘܦܐ ܕܩܘܦ ܡܬܚ 24. ܘܒܥܒܕܚ ܒܨܪ، ܐܪܒܥܐ ܒܨܪ ܬܠܬܐ، ܚܕ، ܬܪܝ ܒܨܪ ܚܕ، ܚܕ، ܫܘܐ 11. ܐܘܐ ܡܪܙܐ ܝܠܗ 11، ܐܘܐ ܡܪܙܐ ܝܠܗ 11، ܝܥܢܝ ܐܘܐ ܦܘܢܝܐ ܝܗܘܐ ܕܪܣܬ. ܐܙܠܚ ܠܚܕ ܛܘܦܣܐ ܐܚܪܢܐ. ܗܪ ܐܘ ܛܘܦܣܐ ܒܚܙܝܬܘܢ ܓܘ ܦܬܐ ܕ149، 20. ܟܦ ܒܨܪ ܐܪܒܥܐ ܘܫܒܥܐ ܫܘܐ ܚܡܫܐ ܘܬܡܢܝܐ ܡܢ 10. طبعا ܠܐܟܐ ܐܝܬܠܢ ܒܘܨܪܐ ܕܡܢܝܢ̈ܐ ܥܣܝܪ̈ܝܐ. ܐܝܬܠܢ ܡܢܝܢ̈ܐ ܥܣܝܪ̈ܝܐ. ܟܦ، ܒܨܪ، ܐܪܒܥܐ ܡܢܝܢܐ ܬܪܝܨܐ ܘܫܒܥܐ ܡܢ 10، ܫܘܐ ܚܡܫܐ ܡܢܝܢܐ ܬܪܝܨܐ ܘܬܡܢܝܐ ܡܢ 10. ܗܪ ܡܐܟ ܕܐܡܝܪܝ ܩܐܠܘܟܘܢ، ܐܝܬܠܢ ܒܘܨܪܐ ܠܐܟܐ، ما دام ܐܝܬܠܢ ܒܘܨܪܐ ܠܐܟܐ، ܡܙܝܕܚ ܝܬܝܪ ܠܬܪܝܢ ܡܪ̈ܙܢܐ ܕܩܘܠܬܐ. ܟܦ، ܒܨܪ، ܐܪܒܥܐ ܘܫܒܥܐ، ܝܬܝܪ، ܐܪܒܥܐ ܘܫܒܥܐ. ܫܘܐ ܚܡܫܐ ܘܬܡܢܝܐ ܡܢ 10، ܝܬܝܪ، ܐܪܒܥܐ ܘܫܒܥܐ ܡܢ 10. ܠܐܟܐ ܒܨܪ ܐܪܒܥܐ ܘܫܒܥܐ، ܝܬܝܪ ܐܪܒܥܐ ܘܫܒܥܐ، ܦܝܫܐ ܝܠܗ 0. ܟܦ ܦܝܫܐ ܝܠܗ ܒܓܢܗ ܕܝܗ. ܫܘܐ. ܠܐܟܐ ܒܐܬܚ ܫܪܚ ܝܬܝܪ ܚܡܫܐ ܘܬܡܢܝܐ، ܝܬܝܪ ܐܪܒܥܐ ܘܚܡܫܐ. ܝܡܨܚ ܝܥܒܕܚ ܠܗ ܗܕܟܐ ܝܬܝܪ، ܘܝܡܨܬ ܝܠܘܦܢ ܚܒܝܒܐ، ܝܡܨܬ ܝܥܒܕܬ ܠܗ ܒܐܘܪܚܐ ܝܪܝܟܬܐ. ܚܡܫܐ ܘܬܡܢܝܐ، ܝܬܝܪ ܐܪܒܥܐ ܘܫܒܥܐ ܡܢ 10. ܬܡܢܝܐ ܝܬܝܪ ܫܒܥܐ، 15، ܚܡܫܐ ܒܐܝܕܐ ܚܕ، ܦܪܘܫܐ ܨܠܐ ܒܕܘܟܬܐ ܕܝܗ، ܘܐܝܬܠܢ ܚܡܫܐ ܘܐܪܒܥܐ، ܬܫܥܐ ܘܚܕ، 10، ܦܠܛܐ ܝܠܗ 10 ܘܦܠܓܐ. 10 ܘܦܠܓܐ. ܕܝܗ ܟܦ ܝܠܗ 10 ܘܦܠܓܐ، ܝܥܢܝ ܝܡܨܚ ܐܡܪܚ 10.5 ܡܢ 10. ܐܢ ܡܬܚ ܠܗ 10.5 ܫܘܦܐ ܕܟܦ ܩܐ ܫܪܪܬܐ، ܐܘܐ ܝܠܗ ܩܐ ܫܪܪܬܐ ܩܕ ܡܐܟܕܚ ܐܢ ܐܘ ܦܘܢܝܐ ܝܠܗ ܕܪܣܬ. 10.5. ܠܐܟܐ ܐܢ ܐܬܚ ܝܥܒܕܚ ܒܨܪ ܚܡܫܐ، ܒܨܪ ܫܒܥܐ، ܠܐ ܗܘܝܐ، ܫܩܠܚ ܡܢ 10، 10 ܦܝܫܐ ܝܠܗ 9، ܚܡܫܐ ܦܝܫܐ ܝܠܗ 15، 15 ܒܨܪ ܫܒܥܐ ܝܠܗ ܬܡܢܝܐ، ܦܪܘܫܐ ܨܠܐ ܒܫܘܦܗ، ܘܬܫܥܐ ܒܨܪ ܐܪܒܥܐ ܝܠܗ ܚܡܫܐ. ܐܘܐ ܡܪܙܐ ܦܠܛ ܠܗ 5.8 ܡܢ 10، ܘܐܘܐ ܡܪܙܐ ܐܝܬܠܢ 5.8 ܡܢ 10. ܐܟܐ ܥܒܕ ܠܢ ܫܪܪ ܝܠܗ ܦܘܢܝܐ ܬܪܝܨܐ، ܝܥܢܝ ܦܘܢܝܐ ܕܟܦ ܫܘܐ 10.5 ܝܠܗ ܦܘܢܝܐ ܬܪܝܨܐ. ܡܨܝܬܘܢ ܡܢ ܡܢܝ ܝܠܘܦܢ ܚܒܝܒ̈ܐ ܦܬܚܘܬܘܢ ܦܬܐ ܕ150 ܩܕ ܝܙܚ ܠܫܪܝܬܐ ܕܫܘܐܠܐ ܕܘܪܫܐ ܡܨܘܒܐ، ܦܬܐ ܕ150. ܫܘܐܠ 2. ܣܡܟܬ ܒܨܪ ܓܠܘܙܐ ܬܡܢܝܐ ܫܘܐ 15. ܠܐܟܐ ܝܠܘܦܢ ܚܒܝܒ̈ܐ ܡܚܕܘܬܘܢ ܚܙܝܐ ܐܝܬܠܢ ܒܘܨܪܐ ܡܢܝܢ̈ܐ ܬܪ̈ܝܨܐ، ܒܘܨܪܐ ܕܡܢܝܢ̈ܐ ܬܪ̈ܝܨܐ، ܐܝܬܠܢ ܡܫܚܠܦܢܐ، ܘܐܝܬܠܢ ܠܐܟܐ ܓܠܘܙܐ، ܒܨܪ ܓܠܘܙܐ ܬܡܢܝܐ ܫܘܐ 15. ܐܟܐ ܡܘܕܝ ܝܠܗ ܛܠܒܬܐ ܡܢܢ؟ ܛܠܒܬܐ ܝܠܗ ܡܢܢ ܫܘܝܘܬܐ ܕܣܡܟܬ ܟܡܐ ܝܠܗ؟ ܝܥܢܝ ܟܡܐ ܡܬܚ ܫܘܦܐ ܕܣܡܟܬ؟ ܗܪ ܒܗܝ ܐܘܪܚܐ ܕܫܪܐ ܠܢ ܐܢ ܛܘܦܣ̈ܐ ܩܕܡܝ̈ܐ، ܝܐܡܪܚ ܣܡܟܬ ܒܨܪ ܓܠܘܙܐ 8، ܡܙܝܕܚ ܝܬܝܪ ܠܬܪܝܢ ܡܪ̈ܙܢܐ ܕܩܘܠܬܐ. ܝܥܢܝ ܬܪܝܢ ܡܪ̈ܙܢܐ ܠܐܟܐ، ܐܦ ܠܐܟܐ ܬܪܝܢ ܡܪ̈ܙܢܐ ܕܩܘܠܬܐ. ܝܬܝܪ ܓܠܘܙܐ 8 ܫܘܐ 15 ܝܬܝܪ ܓܠܘܙܐ 8. ܡܐܟ ܕܝܬܘܢ ܚܙܝܐ، ܡܘܙܝܕ ܠܢ ܝܬܝܪ، ܡܘܙܝܕ ܠܢ ܝܬܝܪ ܘܓܠܘܙܐ 8 ܠܐܘܐ ܡܪܙܐ، ܘܡܘܙܝܕ ܠܢ ܝܬܝܪ ܘܓܠܘܙܐ 8 ܠܐܘܐ ܡܪܙܐ ܐܚܪܢܐ. ܕܝܐ ܐܝܬܠܢ ܓܠܘܙܐ 8 ܚܫܐ ܝܠܗ ܡܢ ܓܠܘܙܐ 8 ܦܝܫܐ ܝܠܗ 0. ܬܢܐ ܫܘܬܪܢ ܐܝܬܠܢ ܠܐܟܐ ܒܨܪ 8 ܝܬܝܪ 8 ܦܝܫܐ ܝܠܗ 0. ܣܡܟܬ ܫܘܐ ܐܟܐ ܒܐܬܚ ܫܪܚ ܠܗ. ܐܢ ܕܝܠܗ ܐܬܝܐ ܠܒܠܘܟܘܢ، ܝܠܘܦܢ، ܐܘܐ ܡܠܘܐܐ ܫܪܝܚܐ ܝܘܚ ܠܗ ܓܘ ܕܪܣܐ ܩܕܡܝܐ، ܟܘܢܫܐ ܕܡܢܝܢ̈ܐ ܬܪ̈ܝܨܐ. ܟܘܢܫܐ ܕܡܢܝܢ̈ܐ ܬܪ̈ܝܨܐ. ܐܝܡܢ ܕܗܘܐ ܠܢ ܚܕ ܡܢܝܢܐ ܣܝܘܡܐ ܘܚܕ ܡܢܝܢܐ ܓܠܘܙܐ. ܒܠܟܐ ܐܬܝܐ ܝܠܗ ܠܒܠܘܟܘܢ 15 ܝܬܝܪ 8 ܓܠܘܙܐ 8، ܐܝܬܠܢ ܫܠܡܐ ܕܗܘ ܓܘܪܐ ܒܨܪ ܫܠܡܐ ܕܗܘ ܙܥܘܪܐ. ܡܢܝܢܐ ܙܥܘܪܐ. ܩܡܘܕܝ ܝܠܗ ܝܬܝܪ ܦܝܫܐ ܒܨܪ؟ ܣܒܒ ܐܝܬܠܢ ܠܐܟܐ ܪܡܙܐ ܡܫܚܠܦܐ. ܩܕ ܟܢܫܬ ܬܪܝ ܡܢܝܢ̈ܐ ܡܫܚܠܦܐ ܒܪܡܙܐ، ܫܠܡܐ ܕܗܘ ܓܘܪܐ ܒܨܪ ܫܠܡܐ ܕܡܢܝܢܐ ܙܥܘܪܐ. 15 ܒܨܪ 8. طبعا ܫܠܡܐ ܕ15 ܝܠܗ 15، ܫܠܡܐ ܕܓܠܘܙܐ 8 ܝܠܗ 8، ܘܫܘܐ 15 ܒܨܪ 8 ܝܠܗ 7. ܣܡܟܬ ܝܠܗ 7. ܡܘ ܪܡܙܐ ܡܦܠܚܚ؟ ܡܘ ܪܡܙܐ ܡܦܠܚܚ؟ ܚܕܐ ܓܗܐ ܐܚܪܬܐ ܒܬ ܬܢܢ ܩܐܠܘܟܘܢ، ܩܕ ܟܢܫܬ ܬܪܝ ܡܢܝܢ̈ܐ ܡܫܚܠܦܐ ܒܪܡܙܐ، ܫܠܡܐ ܕܗܘ ܓܘܪܐ ܡܢܝܢܐ ܒܨܪ ܫܠܡܐ ܕܡܢܝܢܐ ܙܥܘܪܐ، ܚܪܬܐ ܡܦܠܚܚ ܪܡܙܐ ܕܡܢܝܢܐ ܓܘܪܐ. ܘܪܡܙܐ ܕܡܢܝܢܐ ܓܘܪܐ ܝܠܗ 15، ܝܠܗ ܣܝܘܡܐ، ܝܥܢܝ ܠܐܟܐ 7 ܦܝܫܐ 7 ܣܝܘܡܐ. ܝܐܙܚ ܠܚܕ ܫܘܐܠܐ ܐܚܪܢܐ. ܝܠܗ ܒܝܬ ܒܨܪ 23، ܬܠܬܐ. ܒܝܬ ܒܨܪ 23 ܫܘܐ 29. ܡܙܝܕܚ ܝܬܝܪ ܠܬܪܝܢ ܡܪ̈ܙܢܐ ܕܩܘܠܬܐ. ܒܝܬ ܒܨܪ 23 ܝܬܝܪ 23 ܫܘܐ 29 ܝܬܝܪ 23. 23 ܚܫܐ ܝܠܗ ܡܢ 23، ܒܝܬ ܦܝܫܐ ܝܠܗ ܒܓܢܗ، ܒܝܬ ܫܘܐ 9 ܝܬܝܪ 3، 12، ܒܐܝܕܐ 1، 2 ܝܬܝܪ 2، 4 ܘ1، 5. ܝܥܢܝ ܠܐܟܐ ܒܝܬ ܦܠܛܐ ܝܠܗ ܛܠܢ، ܒܝܬ ܦܠܛܐ ܝܠܗ ܛܠܢ 52. 52. ܐܢ ܒܥܝܚ ܡܫܪܪܚ، ܚܙܚ ܐܘܐ ܦܘܢܝܐ ܝܠܗ ܕܘܙ، ܝܠܗ ܬܪܝܨܐ، 52 ܡܬܚ ܠܗ ܫܘܦܐ ܕܒܝܬ. ܘܝܥܒܕܚ ܒܨܪ، ܬܪܝ، ܒܨܪ. ܬܠܬܐ ܠܐ ܗܘܝܐ. ܫܩܠܚ ܡܢ ܚܡܫܐ. ܚܡܫܐ ܦܝܫܐ ܐܪܒܥܐ، ܬܪܝ ܦܝܫܐ 12، ܒܨܪ ܬܠܬܐ، ܬܫܥܐ، ܘܐܪܒܥܐ ܒܨܪ ܬܪܝ، ܬܪܝ. ܐܘܐ ܡܪܙܐ ܦܠܛ ܠܗ 29، ܘܐܘܐ ܡܪܙܐ ܐܚܪܢܐ ܙܐ ܐܝܬܠܢ 29، ܝܥܢܝ ܐܘܐ ܦܘܢܝܐ ܝܗܘܐ ܬܪܝܨܐ. ܐܙܠܚ ܠܚܕ ܛܘܦܣܐ ܐܚܪܢܐ، ܝܠܘܦ̈ܢ ܚܒܝܒ̈ܐ، ܫܘܐܠܐ ܕܐܪܒܥܐ. ܓܘ ܕܐܘܐ ܫܘܐܠܐ ܐܝܬܠܢ ܡܢܝܢ̈ܐ ܥܣܝܪ̈ܝܐ، ܫܒܥܐ ܘܬܫܥܐ ܡܢ 10، ܫܘܐ ܣܡܟܬ ܒܨܪ ܬܠܬܐ ܘܐܪܒܥܐ ܡܢ 10. ܟܬܒܚ ܠܗ ܫܒܥܐ ܘܬܫܥܐ ܡܢ 10، ܡܙܝܕܚ ܠܐܘܐ ܡܪܙܐ ܝܬܝܪ، ܘܐܘ ܡܢܝܢܐ ܕܝܠܗ ܡܢ ܡܫܚܠܦܢܐ، ܬܠܬܐ ܘܐܪܒܥܐ. ܫܘܐ ܣܡܟܬ ܒܨܪ ܬܠܬܐ ܘܐܪܒܥܐ ܝܬܝܪ ܬܠܬܐ ܘܐܪܒܥܐ. ܐܝܬܠܢ ܐܘܐ ܡܢܝܢܐ، ܐܙܠ ܡܢ ܕܐܘ ܡܢܝܢܐ ܣܡܟܬ ܦܝܫܐ ܒܓܢܗ. ܫܘܐ. ܕܝܗ ܐܝܬܠܢ ܬܫܥܐ ܝܬܝܪ ܐܪܒܥܐ، 13، ܬܠܬܐ ܒܐܝܕܐ ܚܕ، ܦܪܘܫܐ ܒܨܠܐ، ܫܒܥܐ ܝܬܝܪ ܬܠܬܐ، 21، 11. ܐܕܝܐ ܦܠܛ ܠܗ ܛܠܢ 11.3 ܡܢ 10. ܐܢ ܒܥܝܚ ܡܫܪܪܚ، ܚܙܚ ܐܘܐ ܦܘܢܝܐ ܝܠܗ ܕܘܙ، ܡܬܚ ܠܗ ܫܘܦܐ ܕܣܡܟܬ ܘܥܒܕܚ ܒܘܨܪܐ ܕܝܢ، ܥܒܕܚ ܒܘܨܪܐ ܩܕ ܦܠܛܐ ܠܢ ܐܘܐ ܡܪܙܐ ܫܒܥܐ ܘܬܫܥܐ، ܘܐܘܐ ܡܪܙܐ ܐܚܪܢܐ ܫܒܥܐ ܘܬܫܥܐ. ܐܝܬܠܢ ܫܘܐܠܐ ܕܐܫܬܐ، ܡܨܝܬܘܢ ܚܙܝܬܘܢ ܓܘ ܟܬܒܐ ܦܐܬܐ ܕ150، ܫܘܐܠܐ ܕܐܫܬܐ ܝܠܗ ܚܕܟܡܐ ܡܫܚܠܦܐ ܠܐܢܝ ܫܘܐܠ̈ܐ ܐܚܪ̈ܢܐ، ܣܒܒ ܝܠܗ ܬܘܪܐ، ܫܒܥܐ ܡܢܝܢܐ ܬܪܝܨܐ، ܚܕ ܠܬܡܢܝܐ، ܫܘܐ ܡܝܡ ܒܨܪ ܐܪܒܥܐ ܬܠܬܐ ܠܐܪܒܥܐ. ܝܠܘܦ̈ܐ، ܒܣ ܒܥܝܢ ܡܫܡܥܝܬܘܢ ܐܠܝ ܪܒܐ ܨܦܝܝ ܠܐܟܐ ܓܘ ܕܐܢܝ ܫܘܐܠ̈ܐ ܕܝܢܐ ܬܘܪ̈ܐ ܘܡܢܝܢ̈ܐ ܬܘܪ̈ܝܐ. ܠܐܟܐ ܐܝܬܠܢ ܫܒܥܐ ܘܚܕ ܠܬܡܢܝܐ، ܟܬܒܚ ܠܗ، ܡܙܝܕܚ ܐܠܗ ܝܬܝܪ، ܘܐܘ ܡܢܝܢܐ ܕܝܠܗ ܡܢ ܡܫܚܠܦܢܐ، ܐܪܒܥܐ ܘܬܠܬܐ ܠܐܪܒܥܐ. ܫܘܐ ܡܝܡ ܒܨܪ ܐܪܒܥܐ ܬܠܬܐ ܠܐܪܒܥܐ ܝܬܝܪ ܐܪܒܥܐ ܬܠܬܐ ܠܐܪܒܥܐ. ܡܐܟ ܕܝܕܥܚ ܐܝܐ ܦܝܫܐ ܨܝܦܪ ܝܠܗ ܠܐܟܐ، ܡܝܡ ܦܝܫܐ ܒܓܢܗ ܕܝܗ ܝܠܗ. ܫܘܐ. ܐܕܝܐ ܫܘܐܠܢ ܦܝܫܠܗ ܟܘܢܫܐ ܕܬܘܪ̈ܐ. ܓܘ ܟܘܢܫܐ ܕܬܘܪ̈ܐ ܐܡܝܪܢ ܝܡܨܚ ܥܒܕܚ ܝܬܝܪ ܐܝܡܢ ܕܗܘܝ ܡܢܝܢ̈ܐ ܬܚܬܝ̈ܐ ܫܘܝ̈ܐ. ܡܢܝܢ̈ܐ ܬܚܬܝ̈ܐ ܕܬܘܪ̈ܐ ܗܘܝ ܫܘܝ̈ܐ. ܓܘ ܕܐܘܐ ܬܘܪܐ ܐܝܬܠܢ ܬܡܢܝܐ، ܓܘ ܕܐܘܐ ܬܘܪܐ ܐܝܬܠܢ ܐܪܒܥܐ، ܠܐ ܡܨܚ ܥܒܕܚ ܝܬܝܪ. ܩܡܘ؟ ܣܒܒ ܡܢܝܢܐ ܬܚܬܝܐ ܠܐ ܝܠܗ ܫܘܝܐ، ܠܙܡ ܥܒܕܚ ܠܗ ܫܘܝܐ. ܕܐܟܝ ܒܥܒܕܚ ܠܗ ܫܘܝܐ؟ ܒܡܦܠܛܬܐ ܕܥܦܝܦܐ ܡܫܘܬ ܒܣ ܥܒܪܐ ܒܝܠ ܐܪܒܥܐ ܘܬܡܢܝܐ. ܒܝܠ 4 ܘ8. ܘܥܦܝܦܐ ܡܫܘܬܦܐ ܙܥܘܪܐ ܒܝܠ 4 ܘ8 ܝܠܗ 8. ܥܦܝܦܐ ܡܫܘܬܦܐ ܙܥܘܪܐ ܒܝܠ 4 ܘ8 ܝܠܗ 8. ܝܥܢܝ ܬܪܬܢܝ ܡܢܝܢ̈ܐ ܬܚܬܝ̈ܐ ܕܐܢܝ ܬܘܪ̈ܐ ܠܙܡ ܦܝܫܝ 8. ܐܚܢܝ ܬܘܪܐ ܐܘ ܩܕܡܝܐ ܐܝܬܠܢ ܗܪ 8، ܒܣ ܐܝܬ ܐܠܢ ܡܫܚܠܦܚ ܬܘܪܐ ܐܬܪܝ، ܝܥܒܕܚ ܠܗ ܐܦ ܗܘܐ 8. ܡܘ ܐܘܪܚܐ ܒܥܒܕܚ ܠܗ 8؟ ܒܝܬ ܬܪܝ. ܐܝܓܗ ܕܡܢܝܢܐ ܬܚܬܝܐ ܥܒܕ ܠܢ ܒܝܬ ܬܪܝ، ܠܙܡ ܐܦ ܡܢܝܢܐ ܥܠܝܐ ܝܥܒܕܚ ܠܗ ܒܝܬ ܬܪܝ. ܘܦܝܫܐ ܠܢ 8، 1 ܠ8، ܝܬܝܪ 4، 3 ܒܝܬ ܬܪܝ 6، ܘ4 ܒܝܬ ܬܪܝ 8. ܐܕܝܐ ܐܢ ܚܙܝܬܘܢ ܡܢܝܢܐ ܬܚܬܝܐ ܦܝܫܠܗ 7، ܝܐ ܡܨܚ ܒܪܒܐ ܣܢܝ ܝܥܒܕܚ ܝܬܝܪ، 1 ܝܬܝܪ 6، 7، 8 ܒܨܠܝܡܚ ܓܢܗ ܕܝܗ، ܘ7 ܝܬܝܪ 4، 11. ܡܝܡ ܫܘܐ 11.7 ܥܠ 8. 11.7 ܥܠ 8. ܐܢ ܡܬܚ ܠܗ 11.7 ܥܠ 8 ܫܘܦܐ ܕܡܝܡ، ܦܠܛ ܠܢ 7.1 ܥܠ 8 ܠܬܪܬܢܝ ܡܪ̈ܙܢܐ. ܫܩܠܚ ܚܕ ܫܘܐܠܐ ܐܚܪܢܐ. ܐܝܬܠܢ ܫܘܐܠܐ ܕ8، ܗܪ ܓܘ ܦܬܐ ܕ150، ܫܘܐܠܐ ܕ8، ܣܡܟܬ ܒܨܪ ܓܠܘܙܐ 6 ܫܘܐ 10. ܠܐܟܐ ܐܝܬܠܢ ܒܘܨܪܐ ܡܢܝܢ̈ܐ ܬܪ̈ܝܨܐ. ܐܝܬܠܢ ܡܢܝܢܐ ܣܝܘܡܐ، ܓܠܘܙܐ 6 ܠܐܟܐ، ܘܠܐܟܐ ܐܝܬܠܢ ܣܝܘܡܐ 10. ܣܡܟܬ ܒܨܪ ܓܠܘܙܐ 6 ܫܘܐ 10. ܣܡܟܬ ܒܨܪ ܓܠܘܙܐ 6، ܡܙܝܕܚ ܝܬܝܪ ܓܠܘܙܐ 6، ܐܝܐ ܡܘܙܝܕ ܠܢ ܝܬܝܪ ܘܐܫܬܐ ܠܐܘܐ ܡܪܙܐ، ܫܘܐ 10. ܐܦ ܠܐܟܐ ܡܙܝܕܚ ܝܬܝܪ ܘܓܠܘܙܐ 6 ܠܐܘܐ ܡܪܙܐ. ܐܕܝܐ ܓܠܘܙܐ 6 ܐܙܠ ܡܢ ܓܠܘܙܐ 6، ܣܡܟܬ ܦܝܫܐ ܒܓܢܗ، ܫܘܐ. ܠܐܟܐ ܐܝܬܠܢ ܟܘܢܫܐ ܕܡܢܝܢ̈ܐ ܬܪ̈ܝܨܐ. ܕܟܪܘܬܘܢ، 10 ܝܬܝܪ ܓܠܘܙܐ 6. ܕܟܪܘܬܘܢ ܐܡܝܪܢ ܩܕ ܟܢܫܬ ܬܪܝ ܡܢܝܢ̈ܐ ܡܫܚܠܦܐ ܒܪܡܙܐ، ܡܢܝܢܐ ܡܪܐ ܫܠܡܐ ܪܒܐ ܒܨܪ ܡܢܝܢܐ ܡܪܐ ܫܠܡܐ ܙܥܘܪܐ. ܝܥܢܝ ܐܝܓܗ ܕܗܘܝܬ ܠܢ ܝܬܝܪ ܓܘ ܡܢܝܢ̈ܐ ܬܪ̈ܝܨܐ، ܟܘܢܫܐ ܕܡܢܝܢ̈ܐ ܬܪ̈ܝܨܐ، ܦܝܫܐ ܐܝ ܝܬܝܪ ܦܝܫܐ ܒܨܪ، ܐܘ ܓܘܪܐ ܒܨܪ ܕܘ ܙܥܘܪܐ. ܦܝܫܐ 10 ܒܨܪ ܓܠܘܙܐ 6، ܫܠܡܐ ܕ10، 10 ܒܨܪ ܓܠܘܙܐ 6، ܫܠܡܐ ܕܝܗ ܝܠܗ 6، ܘ10 ܒܨܪ 6 ܝܠܗ 4، ܣܡܟܬ ܫܘܐ 4. ܡܘ ܪܡܙܐ ܡܦܠܚܚ؟ ܓܠܘܙܐ ܝܢ ܣܝܘܡܐ ܡܦܠܚܚ ܪܡܙܐ ܕܫܠܡܐ ܐܘ ܪܒܐ، ܐܘ ܡܢܝܢܐ ܪܒܐ، ܘܝܠܗ 10، ܦܝܫܐ ܣܡܟܬ 4. ܫܩܠܚ ܚܕ ܫܘܐܠܐ ܐܚܪܢܐ، ܫܘܐܠܐ ܕ9. 29، ܫܒܐ، ܢܘܢ، ܒܨܪ، 4. 29، ܫܒܐ، ܢܘܢ، ܒܨܪ، 4. ܟܬܒܚ ܠܗ ܩܕܡܝܐ ܬܪܝ ܡܪ̈ܙܢܐ، 29، ܡܙܝܕܚ ܝܬܝܪ، ܝܬܝܪ ܗܘ ܡܢܝܢܐ ܕܝܠܗ ܡܢ ܡܫܚܠܦܢܐ. 4، ܢܘܢ، ܒܨܪ، 4، ܝܬܝܪ، 4. ܠܐܟܐ ܢܘܢ ܚܫܐ ܝܠܗ، 4 ܚܫܐ ܝܠܗ ܡܢ 4، ܢܘܢ ܦܝܫܐ ܒܓܢܗ ܕܝܗ ܝܠܗ، ܘܫܒܐ، ܘ29 ܝܬܝܪ 4 ܝܠܗ 33. ܚܕ ܫܘܐܠܐ ܐܚܪܢܐ ܐܙܠܚ ܫܪܚ ܫܘܐܠܐ ܕ13. 14 ܘܦܠܓܐ، ܫܒܐ، ܣܡܟܬ، ܒܨܪ، 8، ܘ8 ܡܢ 10. ܠܐܟܐ ܐܝܬܠܢ ܒܘܨܪܐ ܕܡܢܝܢ̈ܐ ܥܣܝܪ̈ܝܐ. 14 ܘܦܠܓܐ، ܝܬܝܪ، 8 ܘ8. ܐܝܐ ܡܘܙܝܕ ܠܢ ܝܬܝܪ ܘ8، 8 ܠܐ ܗܘ ܡܪܙܐ ܕܫܒܐ، ܡܙܝܕܚ ܠܗ ܠܗܘ ܡܪܙܐ ܐܚܪܢܐ، ܒܨܪ، 8 ܘ8، ܝܬܝܪ، 8 ܘ8 ܡܢ 10. 8 ܘ8 ܡܢ 10، ܝܙܐ ܡܢ 8 ܘ8 ܡܢ 10، ܣܡܟܬ ܦܝܫܐ ܒܓܢܗ ܫܒܐ. ܠܐܟܐ ܐܝܬܠܢ 14 ܘܦܠܓܐ، ܝܬܝܪ، 8 ܘ8 ܡܢ 10، 5 ܝܬܝܪ 8، 13، 3 ܚܕ ܒܐܝܕܐ، 4 ܝܬܝܪ 8، 12 ܘܚܕ، 13. ܦܝܫܐ ܠܢ 13 ܘܚܕ،